ມື້ນີ້ວັນທີ 14 ເມສາຍົນ ທຸກຄົນ ກໍຈະເປັນບຸນຂອງໝູ່ບ້ານ. ຕອນເຊົ້າກໍຊິເປັນພິທີບວງສວງເນາະ, ກໍຊິມີຟ້ອນມີລຳ, ກໍຊິເປັນຟ້ອນລຳບວງສວງສິ່ງສັກສິດທີ່ຢູ່ວັດນີ້ ທີ່ຄອຍປົກປັກຮັກສາຄົນໃນໝູ່ບ້ານເນາະທຸກຄົນ. ນ້ອງເພັງກໍມັກໆ ເວລາມີຄົນຟ້ອນຄົນລຳ, ເພິ່ນກໍໃສ່ຊຸດຟ້ອນມາເດ້ທຸກຄົນ, ແຕ່ເພິ່ນຫາກບໍ່ຟ້ອນ ເພິ່ນຢາກອາຍ. ເສັດຈາກງານບວງສວງແລ້ວກໍຊິມີໝໍລຳຊິງເດ້ທຸກຄົນ, ແລ້ວກໍຊິມີສອຍດາວພ້ອມ. ສອຍດາວຂອງລາງວັນນີ້ຊິເປັນຂອງຈາກຊາວບ້ານທີ່ເພິ່ນເອົາມາ ເພື່ອທີ່ຊິໃຫ້ຄົນທີ່ຈັບລາງວັນໄດ້ເນາະ. ເພງເພິ່ນກໍໄດ້ຕັງ ໄດ້ຜົງຊູລົດ ໄດ້ມາມ່າຈັ່ງຊີ້ ກໍຊິໄດ້ບຸນນຳເນາະທຸກຄົນ. ເງິນທີ່ສອຍດາວນີ້ເພິ່ນກໍຊິເອົາເຂົ້າວັດເນາະ. ແລ້ວຍາຍການກັບເດີແກັງເພິ່ນກໍເຮັດໂຮງທານເນາະທຸກຄົນ, ກໍຊິເປັນໂຮງທານຕົ້ມເສັ້ນກັບໝາກມ່ວງ, ກໍຊິມີໂຮງທານຈາກທີ່ຕ່າງໆມາລົງເນາະ. ພໍຕົກແລງກໍຊິເປັນແຫ່ບຸນພະເວດເນາະ ຫຼືບຸນພະເວດສັນດອນ, ກໍຊິເປັນງານບຸນປະຈຳປີຂອງຊາວອີສານເນາະ. ກໍຈັດຂຶ້ນເພື່ອຟັງເລື່ອງລາວຂອງພະເວດສັນດອນ ພະໂພທິສັດ ທີ່ເພິ່ນເກີດຊາດສຸດທ້າຍກ່ອນທີ່ຊິມາເປັນພະພຸດທະເຈົ້າເນາະ. ເລື່ອງລາວຂອງພະເວດສັນດອນກໍຄືເລື່ອງຂອງການໃຫ້ ການເສຍສະຫຼະ ການທານ ທຸກຢ່າງດ້ວຍໃຈເມດຕາ. ແລ້ວກໍຄົນອີສານເຊື່ອວ່າ ຄັນໄດ້ຟັງເທດມະຫາຊາດຄົບ 13 ກັນ ພາຍໃນມື້ດຽວກໍຊິໄດ້ບຸນຫຼາຍໆ. ມື້ນີ້ກໍຖືວ່າດີເນາະທຸກຄົນ, ນອກຈາກຊິໄດ້ບຸນແລ້ວ ຍັງໄດ້ພານ້ອງເພັງເຮັດໂຮງທານ ໄດ້ສອນເພິ່ນໃຫ້ຮູ້ຈັກການໃຫ້ ການເສຍສະຫຼະ. ໂມກໍຖືວ່າຄຸ້ມເນາະ ໄດ້ກັບບ້ານ ໄດ້ພາລູກມາເບິ່ງບຸນປະເພນີບ້ານເຮົາ ແລະໂມກໍດີໃຈມາກໆເລີຍທີ່ນ້ອງເພັງມັກ. ຖ້າມີໂອກາດປີໜ້າ ໂມກໍຢາກຊິພານ້ອງເພັງມາອີກ ແລະກໍຢາກມາທຸກໆປີເລີຍທຸກຄົນ.